Ladakh Through Ages ཡུ་ཊུབ་ཆེ་ནལ་གཟིགས་ས་མཛད་མཁན་ལྷན་རྒྱས་ལ་ཇུ་ལེ་བཀྲ་ཤིས་བདེ་ལེགས། བལ་པོ་ན་ཞུ་ཡིན་ཞུ་ཀཏ་མན་ཌུ་ན། དེ་ནས་ང་ཏང་ཚང་མ་ཐུགས་རྒྱུས་ཡིན་ནོག། རྒྱ་གར་འཕགས་པའི་ཡུལ་ང་ཏང་ནང་པ་སངས་རྒྱས་པ་ཚང་མའི་ཕི་ཡ་མ་བྱིན་རླབས་ཅན་ནི་ཡུལ་ཡིན་ནོག། ཡང་དེ་སྟིང་ན་དེ་ནས་གཉིས་པ་ཁེ་ན་དེ་ནས་ང་ཏང་བལ་པོ་ནེ་པཱལ་ག་རུ་ཁེ་ན་ལུམ་བི་ནི་ཡ་སངས་རྒྱས་སྐུ་བལྟམས། ཡང་ཨི་ལུམ་བི་ནི་ཁེ་ན་མཆོད་རྟེན་བྱ་རུང་ཁ་ཤོར་ཨི་ཀ་ངས་ཚང་མ་གཟིགས་ཟིན་ཡིན་ནོག། ཨི་མཆོད་རྟེན་བྱ་རུང་ཁ་ཤོར་པོ་ལུམ་བི་ནི་སྟིང་ན་དེ་ནས་མ་རྩ་ཅན་མ་ཁྱད་ཅན་མ་བྱིན་རླབས་ཅན་ནི་ཁེ་ན་དེ་ནས་ང་ཏང་གནས་མཇལ་ལ་སྐྱོད་ཅེས་སི་ཁེ་ན་གནས་རྟེན་མ་བཟང་པོ་ཅིག་ཅིག་ཡིན་ནོག། དེ་ནས་མཆོད་རྟེན་བྱ་རུང་ཁ་ཤོར་པོ་དེ་ནས་དེ་ཙ་ན་མ་བྱ་རྫི་མོ་ཟེར་མཁན་པོ་བཞེངས་མཁན་ཡིན་མོལ་ལ་མཛད་ད་ནོག། མ་བྱ་རྫི་མོ་སུ་ཡིན་ཀྱག་ཞུ་ན་མ་བྱ་རྫི་མོ་ཁེ་ན་རྒྱལ་པོའི་བྱ་རྫི་ཡིན་ཀྱག་ནེ་ན། ང་ཏང་བྱ་རྫི་ཞུ་ན་ང་ཏང་པོལ་ཊི་ཕཱམ་ཡོད་ཀྱག་པ་རྒྱལ་པོའི་དེ་ན་ཁོང་ཕྱག་ལས་མཛད་དེ་ཀྱག། ཆུང་ཆུང་ངི་དུས་ལ་ཁེ་ན་ཁོང་མ་བདེ་མོ་ནང་དེ་ནས་ན་ཆུང་ངི་དུས་ལ་དེ་ནས་ཁོང་རྒྱལ་པོའི་བྱ་རྫི་ཅོ་ཡིན་ཅོ་ཡིན་མཉམ་པོ་མཉམ་པོ་དེ་ནས་ཁོང་རྒྱལ་པོའི་རྟ་རྫི་ཡོད་ཀྱག། དེ་བོ་ནང་མཉམ་པོ་ཁོང་ལུས་འབྲེལ་ལུས། དེ་ནས་རྒྱལ་པོའི་ཕག་རྫི་ཡོད་ཀྱག། དེ་ནང་མཉམ་པོ་ལུས་འབྲེལ་ལུས། རྒྱལ་པོའི་ཁྱི་རྫི་ཡོད་ཀྱག། དེ་ནང་མཉམ་པོ་ལུས་འབྲེལ་ལུས། དེ་ནས་ཁོ་རང་བྱ་སོ་མཁན་ནི་དེ་གྲངས་དེ་ནང་དེ་ནས་ཁོང་ལས་ཅོ་མཁན་ཅིག་ཡང་ཡོད་པ་སང་ན་བྱ་རྫི། དེ་ནས་ཁོང་ནང་མཉམ་པོའང་ལུས་འབྲེལ་ལུས་པ་མི་མགོ་བཞི་ནང་མཉམ་པོ་ལུས་འབྲེལ་ལུས། ཡང་མི་མགོ་བཞི་ན་ཕྲུ་གུ་རེ་རེ་ཡོད་ཀྱག་མེད་ན་རྟ་རྫི་བུ་གཅིག་ཁྱི་རྫི་བུ་གཅིག་ཕག་རྫི་བུ་གཅིག་བྱ་རྫི་བུ་གཅིག། དེ་བོ་སྐྱེས་སེ་དེ་ནས་མ་བྱ་རྫི་མོ་རྒྱལ་པོའི་བྱ་རྫི་ཅོ་ཡིན་བཞུགས། དེ་ནས་ནོར་ལོངས་སྤྱོད་མ་ཁོང་རྒྱལ་ལ་ཚོགས་ཁོང་འབྱོར། དེ་ནས་ན་སོ་ཆབ་སྐྱོད་ད་རྒས་ཡིན་རྒས་ཡིན་རྒས་ཡིན་ནི། དེ་ནས་ཁོང་འཆི་བ་མི་རྟག་པ་དྲན། དེ་ནས་ཁེ་ན་ད་ང་ཏང་མི་ཚེ་ཡ་ངེས་འབྱུང་སྐྱེ། དེ་ནས་ཁོང་ད་ང་ན་ཆུང་ང་ཡོད་ཙ་ན་ཆུང་ཙ་ན་མི་ཚེ་གང་མ་མ་ལས་རྒྱལ་ལེགས་བཟང་པོ་མ་ན་མ་ཅོས། ད་ང་རྒས་ཞག་ཞིག་ང་ཤི་ཆ་ནོག་ད། ད་ཤི་ན་ཤི་མེར་རྒྱག་ཞིག་ངས་མ་ན་ཅང་རྒྱག་ཆ་ཞིག་མ་སོང་། ང་ཤི་ཅོ་ཆ་ནོག་ཐུགས་ལ་དགོངས་པ། དེ་ནས་ཁོང་ད་མཆོད་རྟེན་ཅིག་བཞེངས་དགོས་ཤ་ར་ང་སྒྲིབ་པ་ལ་ལུས་ལས་ཀྱི་སྒྲིབ་པ་ཐམས་ཅད་དག་ཆ་ནང་དེ་ནས་ཚེ་ཕྱི་མའི་རྒྱག་ཞིག་དེ་ནས་ང་ཏང་ད་མཆོད་རྟེན་ཅིག་བཞེངས་དགོས་ཤ་ར་ང་ཐུགས་ལ་དགོངས་སེ། ཨེ་ནི་མ་བྱ་རྫི་མོ་རྒྱལ་པོའི་མདུན་ལ་སྐྱོད་དེ་ཨེ་ནི་རྒྱལ་པོ་བ་ཞུ་བ་ཕུལ་ཀྱག། རྒྱལ་པོ་མཁྱེན་ད་ང་རྒས་ཀྱི་མ་ལ་ཤི་ཡེ་སང་ཧ་ལ་མཆོད་རྟེན་ཅིག་བཞེངས་ས་མེད་ན་རྒྱལ་པོ་སྐུ་མདུན་ནི་ང་མཆོད་རྟེན་བཞེངས་ཆ་སི་ས་ཆ་ཅིག་ཐུགས་རྗེ་སྐྱབས་འཇུག་མཛད་ཞུས་པ། དེ་ནི་མ་བྱ་རྫི་མོ་ཁེ་ན་ཁེ་ན་དེ་ནི་མ་ཧེ་ང་ཏང་བ་ཕེ་ལོ་ཞུ་ཤ་མེད་ན་ཁོའི་ཀོ་བ་གང་ཡིན་ས་ཆ་ཅིག་ཁེ་ན་ཁེ་ན་འདི་ག་རུ་ཁེ་ན་བདེ་མོ་སོང་ན་མོལ་པ། དེ་ནི་མ་བྱ་རྫི་མོ་ད་དོ་བ་སང་མང་པོ་གཏོང་ཞུ་བ་ནི་ཕོད་མ་ཕོད་འཇིགས་ཧམ་པ་མ་ཡོངས། དེ་ནས་ལོག་སེ་ཡོངས་སེ་བསམ་པ་སལ་པ་སང་ན་ད་རྒྱལ་པོ་སལ་ད་སལ་པ་ད་མ་ཧེ་ཀོ་བ་གང་ཡིན་ས་ཆ་ཅིག་ག་ཁེ་ན་ཅི་མཆོད་རྟེན་ཅིག་བཞེངས་འོ་བསམ་སྟེ་ཐུགས་སུན་པོ་སྐྱོད་ཡི་མུག་སྐྱོད་སྐྱོད་ཡིན་ནང་ཐུགས་བསམ་སལ་ཡིན་བཞུགས་པ། དེ་ནས་ཁོང་ང་ཁེ་ན་ཁོང་གི་ཐུགས་ལ་དོ་འཁོར། མ་ཧེ་ཀོ་བ་ཁྱོན་ང་མ་ཧེ་ཀོ་བ་ལ་ཁེ་ན་དེ་ནས་ང་ཏང་རྒྱུན་དྲན་ཐུགས་ལ་དགོངས་ཀྱག། རྒྱུན་དྲ་སེ་ཟེར་ན་ང་ཏང་མ་ཧེ་ཀོ་བ་དྲ་སེ་དྲ་སེ་དྲ་སེ་ར་སྐུད་ཙོགས་ཕིན་ཀྱག་ཉེ་རང་ལེ་ཀི་རི་རི་ཀིར་སྐོར་ཡིན། ཡོད་པ་དེ་མ་ཧེ་ཀོ་བ་ག་རྒྱུན་པོ་རྐྱངས་བཏང་པ་སང་ན་མ་ཕྱོགས་བཞི་ཡ་པུར་ཆ་བཞི་བཏང་སེ་དེ་ནས་དེ་བོ་རྐྱངས་པ་མ་ས་ཆ་ཆེན་མོ་ཡོངས་ཀྱག་ཉེ་རང་དེ་རྒྱུན་ནི་ནང་ཁུ་བ་ལེ་ཀོ་མ་ཧེ་ཀོ་བ་ཅིག་འོ་ནི་དེ་ཀ་ཁོང་ཁེ་ན་ད་དེ་ཀ་སྨྱང་སལ་མཆོད་རྟེན་ལ་སྨྱང་སལ་པ་དེ་ནས་རྒྱལ་པོའི་སྙན་ལ་ཚོར། མ་བྱ་རྫི་མོ་ནི་མ་ན་ས་ཆ་མ་ཆེན་མོ་ཟུམ་སེ་འདུག། དེ་ཀ་མ་ན་ད་མ་རྒྱ་ཅན་མ་ན་མཆོད་རྟེན་ནི་སྨྱང་བཏང་འདུག། མ་ན་ཅི་ཟ་རྒྱལ་པོ་མཁྱེན་མི་རེ་རེ་ཉིན་ཉིན་ལ་དེ་ཚེ་ས་ཆ་སལ་ན་ང་ཏང་མ་དཀགས་པོ་ཞིག་ཆ་ཞུ་དེ་དེ་ནས་ཧྲུག་མཁན་ཙོགས་དེ་ཟུག་ཙོགས་རྒྱལ་པོའི་སྙན་ལ་སླེབས། དེ་ནས་རྒྱལ་པོ་མ་བྱ་རྫི་མོ་བོས། མ་བྱ་རྫི་མོ་ང་ཚོར་ཆ་ལ་ཁྱེད་རང་ས་ཆ་མ་མང་པོ་ཟུམ་སེ་འདུག་ཟེར་ཟེར་ནག། ང་ཁྱེད་རང་མ་ཧེ་ཀོ་བ་གང་མེད་ནི་ང་བཏང་ཆ་སི་ཆད་མེན་མོལ་པ་སང་ན་རྒྱལ་པོ་ཆེན་པོ་མཁྱེན། ང་མ་ཧེ་ཀོ་བ་གང་མེད་ནི་མ་ན་ས་ཆ་མེད། ང་ཨུ་ཚུགས་ཞུ་ཡིན་རྒྱལ་པོ་ཡང་ཐུགས་དགོངས་པ་མ་སོང་། རྒྱལ་པོ་སྐུ་མདུན་ཁེ་ན་ཕེབས་སེ་གཟིགས་ས་མཛད། ཞུས་པ་སང་ན་དེ་ནས་རྒྱལ་པོ་སྐྱོད་དེ་གཟིགས་པ། ས་ཆ་མ་མང་པོ་ཟུམ་སེ་ཡོད་ཀྱག། གྲུ་བ་པུར་ཆ་བཞི་བཏང་སེ། དེ་ནས་འོ་དེ་རྒྱུན་བཏང་སེ་ཡོད་ཀྱག་ཉེ་རང་ལེ་ང་ཏང་དག་སེ་ཕེན་སིང་ཟེར་ཆ་མེད་ན་དེ་ཙོགས་ལ། དེ་ནས་རྒྱལ་པོ་ཕྱོགས་གཅིག་གཅིག་ན་མ་ཧྲན་ཏེ་ཐུགས་ཁྲོ་སྐྱོད། དེ་ནས་དུ་ཅི་ཡིན་ཞུས་པ་སང་ཟེར་པ་སང་ན། ཡོད་ཁེ་ན་འོ་དེ་མ་ཧེ་ཀོ་བ་གཅིག་གཅིག་ཡིན་ཁེ་ན་རྒྱུན་ཡིན་རྒྱལ་པོ་མཁྱེན། དེ་ན་ཀོ་བ་གཅིག་གཅིག་མེན་ནི་མེད། དེ་ན་ནང་ཁུ་བ་ཡོང་མཁན་པོ་མེན་ནི་ང་ཟུམ་སེ་མེད་ཞུས་པ་སང་ན། ཕྱོགས་གཅིག་གཅིག་ན་རྒྱལ་པོ་ཁེ་ན་ཁོའི་ མཆོད་རྟེན་བཞེངས་ཅེས་སི་འདོད་པ་ཡོད་མཁན་ནང་དམིགས་རིམ་བཟང་པོ་ཡོད་མཁན་ནང་དེ་ནས་ཨི་ཨ་མ་ལྕགས་རྫི་མའི་ཁེ་ན་ཤེས་རབ་ནང་ཁོང་ཙམ་ཅིག་དེ་ནས་ང་ཏང་ཁེ་ན་རིག་པ་ཅན་འདུག། དེ་ཀ་ཐུགས་ཐད་ད་མཛད་ཀྱག། ཡ་ཡ་ཡ་ད་ཅོ་རུང་ཅོ་ནང་ཆོག་ཟེར་རེ། ཅོ་ནང་རུང་ཅོ་ནང་འགྲིག། ཁ་ཤོར་རྒྱལ་པོའི་ཁ་ན་ཤོར་ཚར། རྒྱལ་པོའི་བཀའ་ཁེ་ན་ལན་ཅིག་ཨིན་ནོག། དེ་ལ་འགྱུར་བ་ཡོང་ང་མ་ནོག། མ་ལྕགས་རྫི་མོ་ཨི་ས་ཀྱད་པོ་ང་བཏང་ཟེར་མོལ་ལེ་རྒྱལ་པོ་སལ་པ་སང་ན། དེ་ནས་མ་ལྕགས་རྫི་མོ་མ་ཧྲན་ཏེ་ཐུགས་ཐད་དེ་དེ་ནས་མཆོད་རྟེན་པོ་བཞེངས་ཆ་བཞེངས། བཞེངས་བཞེངས་བཞེངས་ནི་ཨི་བུམ་པ་ལྟག་གི་བུམ་པོ་ནང་ཨ་ལྟག་གི་ང་ཏང་13་འཁོར་ལོ་ཙོགས་པོ་ཞུ་ཆ་མེད་ན། དེའོ་བཏགས་མ་ཚར་ར་མ་ལྕགས་རྫི་མོ་སྐུ་མྱ་ངན་ལས་འདས་ཀྱག་ཡིན་ན་གྲོངས་ཀྱག་ལེ། གྲོངས་པ་དེ་ཙ་ན་ཁོང་གི་དག་ས་ཕྲུ་གུ་བཞི་ང་ད་རེས་ཞུ་མཁན་ཆུང་ཆུང་ང་ཡོད་ཀྱག། དེ་ནས་ལོ་མང་པོའི་དེ་ནས་ཨི་བར་མཚམས་བར་ལུས་ཀྱག་ཡིན་ན་ལེ། མཆོད་རྟེན་པོ་བཞེངས་ཐེ་ར་ལ་ལུས། དེ་ནས་ཕྲུ་གུ་ཚང་མ་ལྡན། ལྡན་པ་དེ་ནས་ཕྲུ་གུ་ཚང་ཀ་གྲབས་ཅོས་སེ་ཨ་ལ་འོམ་དུ་ཅོས་སེ་དེ་ནས་ད་ང་ཏི་ཨ་མ་སྡིག་པ་རི་ཁོ་ལྕགས་རྫི་མོ་ཨིན་ནོག། ང་ཏང་ཚང་ཀ་ཨ་མ་འབྱོར་ཙོག། ད་ཨ་མ་དེ་ཙམ་དམིགས་རིམ་བཟང་པོ་ནང་མཉམ་པོ་དེ་ཙམ་ཨ་མ་ཁེ་ན་སྙིང་སྟོབས་ནང་མཉམ་པོ་འདི་ཚེ་མཆོད་རྟེན་ནི་སྨྱང་ན་འདི་ཚང་མ་དང་འདི་ཚེ་གྲུབ་བཅུག་སོག། ད་ཨི་མཆོད་རྟེན་མོ་ང་ཏང་གྲུབ་མ་བཅུག་ན་ང་ཏང་ཨ་ཅོ་ནོ་ཚང་ཀའི་ཕི་ཡ་མ་ཁྲེལ་བ་ནོག། ང་ཏང་ཅི་ཅོས་སང་མཆོད་རྟེན་མོ་གྲུབ་བཅུག་བར་ཡ་ཞུས་སེ་དེ་ནས་ཕྲུ་གུ་ཚང་ཀ་ལོག་སེ་དེ་ནས་ཨི་བུམ་པ་བཏགས་མཛད་ཀྱག། དེ་ནས་ཨི་13་འཁོར་ལོ་ཙོགས་སེ་དེ་ཚང་མ་བཏགས་སེ་མཆོད་རྟེན་གྲུབ། དེ་ནས་མཆོད་རྟེན་གྲུབ་སེ་སྟིང་ན་དེ་ནས་མཆོད་རྟེན་ལ་རབ་གནས་ཕུལ་ཅེས་སི་དུས་ལ་སླེབས་པ་ཅིག། དེ་ནས་མ་རྟགས་རྟེན་འབྲེལ་བཟང་པོ་དེ་ནས་ནམ་མ་འཇའ་ཤར་ཤར་ཙོགས། དེ་ནས་སངས་རྒྱས་འོད་དཔག་མེད་དེ་རིང་བསྲེལ་བབས་ཀྱག་ཞུ་རུག་ཡིན་ན་ལེ། ཡིན་ན་གཟུངས་ལ་ཡོད་ཁག་ཞུ་ཡང་ནང་ཁུག་ན། དེ་མ་ཚད་དེ་ནས་ནམ་ན་ཁེ་ན་ལྷ་ནང་ལྷ་མོ་ཚང་མ་དེ་ནས་སྒྲ་དང་སྒྲོལ་མོ་ཕབ། དེ་ནས་མེ་ཏོག་གི་ཆར་པ་ཕབ་ལྟོ་ཙོགས་སེ་རྟགས་རྟེན་འབྲེལ་མ་བཟང་པོ་སོང་པ། དེ་ནས་བསྟན་པའི་ཨི་མཆོད་རྟེན་པོ་ཁེ་ན་མ་བྱིན་རླབས་ཅན་སོང་ཟེར་རེ། ཨེ་ནས་འདི་ཨ་ཅོ་ནོ་བཞི་ཀས་དེ་ནས་སྨོན་ལམ་རེ་རེ་སལ་ཀྱག། ཆེ་བ་རྟ་རྫི་བུ་ཡི་སྨོན་ལམ། མཆོད་རྟེན་འདི་བུམ་པ་བཏགས་མཁན་པོ་ཁེ་ན་ང་ས་བདག་མགོ་ནག་ཡོངས་ཀྱི་རྗེ་གྱུར་ཅིག་ཟེར་བ། བོད་དི་རྒྱལ་པོ་ཁྲི་སྲོང་ལྡེ་བཙན་ལ་བལྟམས། དེ་ཡོག་མ་ཁེ་ན་ང་དགེ་སློང་ཡང་དག་པའི་འདུལ་བའི་འདུལ་ཁྲིམས་གཙང་མ་ཅན་ཅིག་སྐྱེ་ཤིག་མོལ་ལེ་སྨོན་ལམ་སལ་པ། མཁན་ཆེན་ཞི་བ་འཚོ་ཤཱནྟ་རཀྵི་ཏ་བལྟམས། དེ་ནས་དེ་ཁྱི་རྫི་བུའི་སྨོན་ལམ་པོ་དེ་ནས་ང་ཁེ་ན་ལྷ་འདྲེ་མི་གསུམ་དབང་དུ་བསྡུ་བ་ཉན་མཁན་ཅིག་མངལ་ན་ཨ་མའི་ཁོག་པ་ན་མེད་ན་རྫུས་སེ་སྐྱེ་ཤིག་ཟེར་སྨོན་ལམ་སལ་པ། དེ་ནས་གུ་རུ་པདྨ་འབྱུང་གནས་གུ་རུ་རིན་པོ་ཆེ་བལྟམས། དེ་ནས་ས་སང་ཆུང་ངུན་པོ་ཁེ་ན་ད་ང་ལྟ་འདི་ན་མ་མང་པོའི་ལས་ཤིག་ཅོས་སེ་མེད་ང་སུང་སེ་ཡ། ཡིན་ནང་མང་ཡུལ་ང་ན་སྐྱོག་སར་མོ་ཅོས་སེ་འོ་ཚེ་རྟིང་མ་ང་དལ་བ་བརྒྱད་དང་འབྱོར་བ་བཅུ་ཚང་བའི་མི་ལུས་རིན་པོ་ཆེ་མི་ཤེས་རབ་ཅན་ཅིག་སྐྱེ་ཤིག། ཡང་དེ་ཚེ་རྟིང་མ་དུ་ངའི་ཨ་ཅོ་ནོག་དུ་ངའི་ནོ་ངའི་ཨ་ཅོ་ཚང་ཀ་དུ་ཡིན་ནོག་ཟེར་རེ་ཨ་ཅོ་ངུན་ནང་མཇལ་ལེ། དེ་ནས་དུ་ངའི་ཨ་ཅོ་ནོག་ཟེར་ཆ་ཚེ་དོ་ཙོགས་སི་ང་ཁེ་ན་མངོན་ཤེས་ཅན་ཅིག་སྐྱེ་ཤིག། སྦ་ལུང་བ་མི་ཁྲི་བཞེས་ཟེར་མཁན་ཅིག་དག་ས་ནེ་པཱལ་ནང་དེ་ནས་དེ་བོད་དི་ས་མཚམས་ཤིག་ཡ་ཁོང་སྐུ་བལྟམས་ཀྱག་ཉེ་རང་ལེ། ཡོད་པ་ཡི་མཆོད་རྟེན་ལ་སྨོན་ལམ་བཏབ་མཁན་ནང་བཞིན་དེ་ནས་རྒྱལ་པོ་ཁྲི་སྲོང་ལྡེ་བཙན། མཁན་ཆེན་ཞི་བ་འཚོ་གུ་རུ་པདྨ་སམ་བྷ་ཝ་ཨི་ཚང་ཀ་ན་ང་ཏང་མཁན་སློབ་ཆོས་གསུམ་ཞུ་བ་ནོག། དེ་ནས་ཁོང་ཚང་ཀ་སྟིང་ན་བོད་ལ་འཛོམས་སེ་དེ་ནས་བོད་ལ་ཁེ་ན་སངས་རྒྱས་ཀྱི་བསྟན་པ་བརྒྱ་ཕྲག་བརྒྱད་པའི་ནང་ཁེ་ན་དེ་ནས་སངས་རྒྱས་ཀྱི་བསྟན་པ་དར་ཞིང་རྒྱས་པར་གྱུར་ཏོ། ཡ་ད་ཨི་བོ་ཁེ་ན་མཆོད་རྟེན་ནི་མདུན་པོ་ཙོགས་པོ་ཨི་བོ་ཡིན་ནོག་ཉེ་རང་ལེ། ཨི་ན་ཁེ་ན་ལྷ་ཁང་ཅིག་ཆུང་ངུན་ཅིག་བཞུགས་འདུག་ཡ་ལེ། ཨི་ལྷ་ཁང་ཆུང་ངུན་པི་ན་དེ་ནས་མ་རྩ་ཅན་ཐེ་རུག་ད་མི་ཚང་མ་མ་དད་པ་ཅོ་རུག། ཨི་ན་མ་ལྕགས་རྫི་མའི་དེ་ནས་སྐུ་བཞུགས་ས་ནོག་ཡ་ལེ། འོ་ད་ཨི་བོ་ནོག་ཡ་ལེ་མ་ལྕགས་རྫི་མའི་སྐུ། དེ་ནས་མ་ལྕགས་རྫི་མོ་དེ་ནས་ང་དག་ས་ཞུ་མཁན་ནང་བཞིན་ལ་ཨི་མཆོད་རྟེན་པོ་བདེན་པས། དེ་ནས་ཁོང་ཁེ་ན་རྐུ་མ་ས་ཟུམ་སེ་དེ་ནས་མཆོད་རྟེན་ནི་སྨྱང་ཕུལ་མཆོད་རྟེན་ཕེ་ཅིག་མ་ལྕགས་རྫི་མོ་བཞེངས། དེ་ནས་དེ་སྟིང་ན་མ་ལྕགས་རྫི་མོ་སྐུ་གཤེགས་པ་སང་ན་དེ་ནས་མ་ལྕགས་རྫི་མའི་ཕྲུ་གུ་བཞི་ཀ་ཁེ་ན་ཨེ་ནི་ཨི་མཆོད་རྟེན་པོ་སྒྲུབ་བཅུག་སེ་དེ་ནས་བསམ་གྱིས་མི་ཁྱབ་པའི་བྱིན་རླབས་ཅན་ནི་མཆོད་རྟེན། ད་ང་ཏང་བལ་པོ་མཇལ་ལ་སྐྱོད་ན་དང་པོ་ཁོ་རང་པོ་ལུམ་བི་ནི། དེ་ནས་ལུམ་བི་ནི་སྟིང་ན་དེ་ནས་བདེན་པའི་ཨི་མཆོད་རྟེན་པོ་ལ་ཁེ་ན་ང་ཏང་བོད་ནཱཐ་ཞུ་རུག་ཁོང་ཁོ་རང་ལོ་ཀལ་ངུན་ནི། དེ་ནས་ང་ཏང་ཚང་མ་ཁེ་ན་ཡུལ་ལ་ང་ཏང་བྱ་རུང་ཁ་ཤོར་ཞུ་ཡ་ནོག་ཡ་ལེ། སྐྱོད་པ་སང་ན་ད། ད་ཨི་ཀ་ཨི་མཆོད་རྟེན་པོ་ཁེ་ན་དེ་ནས་ཨི་མ་ལྕགས་རྫི་མོ་ཁེ་ན་ཚེས་པ་15འི་ཞག་ག་ཁེ་ན་ཕིངས་སེ་དེ་ནས་ང་ཏང་དེ་འབུམ་སྐོར་ཞུ་བ་ཙོགས་ལ་དེ་ནས་ཞུས་སེ་མཆོད་རྟེན་ལ་སྐོར་ར་ས་ལེ་དེ་ནས་བ་ཟར་ཚང་མ་ལ་སྐོར་ར་མཛད་འདུག་ག་ལེ། འོ་དེ་ལུགས་པོ་འདུག་འདུག་ཡ་ལེ། དེ་ནས་ཨི་ཙོགས་ལ་ད་མ་མི་ཚོགས་མ་མང་པོ། དེ་ནས་ཨུ་ལབ་ཀི་རི་རི་ཀིར་སྐོར་རི་ནིས། དེ་ནས་ཁྱོག་ཐོང་12་13་ཡོད་ད་མ་ལ་དེ་ཟུག་ཤིག་དེ་ནས་པལ་ཀི་ཙོགས་ལ་བསྣམས་སེ་དེ་ནས་ཁྲོམ་སྐོར་སྐྱེད་འདུག། ཡང་དད་ལྡན་པ་མི་ཚོགས་མ་མང་པོ་དེ་ནས་ཚོགས་སེ་བུ་ཚ་བུ་མོ་རྒད་པོ་རྒད་མོ་ན་ཆུང་ཁྱོག་ཐོང་ཚང་མ་དེ་ནས་ལྷུ་རེ་ཙོགས་རེ་ས་ལིན་ནི་རྩེ་ས་ལིན་ནི། དེ་ནས་ཨི་འགྲོ་ལག་ནང་དོ་ཙོགས་སི་དེ་ནས་ང་ཏང་སྦུག་ཞར་དུ་ཡིན། དེ་ནས་འོ་ཟུག་ཡ་ང་ཏང་ཁྲོམ་སྐོར་ལ་ཁྱེར་ར་མཛད་འདུག་ཡ་ལེ། མཆོད་རྟེན་སྐྱོ་རུང་ཁ་ཤོར་ཁོ་རང་ད་ཨི་ཀ་ཨི་གུན་གཞུང་གཞུང་འོ་ཙོགས་ལ་ཀི་རི་རི་ཀིར་སྐོར་འདུག་ཉེ་རང་། ཨིན་ན་འདི་ཤིང་པོ་ཕོག་སེ་པ་དོ་སང་ཧྲན་ཏེ་ཕོག་ཆ་འདུག་མ་ན་མི་ཚང་ས་འདི་ཟུག་ཡོད་ན། ཡོ་མི་གུན་མང་སེ་ཚང་སེ་ཡོང་ན་དེ་བོ་མེད་མཁན་ཅོ་ཆ་ཞིག་ཙོགས་ཤིག་ཨིན་ཐིག་འདུག་བསམ་ང་། སྐྱོད་པ་མ་མི་ཚོགས་མང་པོ་འཛོམས་མ་མཛད་འདུག་དད་ལྡན་པ། དེ་ནས་སྐོར་ར་གསུམ་ས་ལེ་སྟིང་ན་དེ་ནས་བ་ཟར་ཁོ་རང་ཕི་ལོག་ག་ཕི་ཡང་ཁྱེར་ར་མཛད་འདུག། མི་ཚང་མ་སྤོས་ནང་ད་མེ་ཏོག་ནང་དེ་ཟུག་མར་མང་པོ་ཕུལ་འདུག། དད་པ་འདུག། དེ་ནས་ནང་ཚང་མ་ན་མེ་ཏོག་གི་བཀྲ་མ་མཛད་འདུག། ཡོག་ག་ཕང་མཛད་འདུག། དེ་ནས་འོ་ཙོགས་སི་ཁོང་གི་ཚིར་ཁེག་རྫས་ནང་དེ་ནས་དུས་ཆེན་ཚེས་པ་15འི་ཞག་ག་15་རིམ་སི་ཨི་ཙོགས་སི་ཁོང་གི་ཁྲིམས་ཤིག་འདུག་ཇུ་ལེ།